ཚང་མ་ཐུགས་རྒྱུས་ཡིན་ནོག། ཏེ་ནེ་ཀ་བསོད་ནམས་དབང་ཕྱུག་ཀ་བོའེ་ཀ་ཏེ་ནེ་རྒྱ་གར་རི་ནེ་ཤ་ནལ་སི་ཀུ་རི་ཊི་ཨེཀ་ཁྲིམས་ནག་པོ་བོ་བཏང་སྟེ་ཏེ་ནེ་ཉི་མ་མཚན་ཉིན་170བཙོན་ལ་བཀག་སྟེ་བོས། ཨིན་ནའང་ཏེ་ནེ་ཉེ་དུས་ཅིག་རང་ཁོང་ཏེ་ནེ་ཁོང་ཀ་ཅི་ཉེས་འགལ་ཅིག་བཀལ་ཏེ་ཡོད་ཏེ་ཚང་མ་མེད་ཁན་ཅོས་ཏེ་ཏེ་ནེ་ཁོང་བཙོན་ནེ་ཕུད་ཁན་བོ་ཚང་མ་ཐུགས་རྒྱུས་ཡིན་ནོག། ཏེའོ་སོང་པ་ང་ཞའི་ཨེ་པེགས་བོ་ཌི་ཕྱོགས་ནེ་ཏེ་ནེ་ཏེ་བ་མ་ཧྲན་ཏེ་དགའ་བསུ་ཞུ་ཡོད། མ་ཐད་པོ་མངོན་བཅུག་ག། ཡང་ཏེ་ནེ་ཨིན་ན་ཨལ་ཏེ་ཏེ་ནེ་གཟའ་ཉི་མ་ལེ་ནངས་ལ་མར་ཆི་ཚེས་པ་22ལ་ཁོང་ལྡི་ལི་ནེ་གླེ་ཡ་སྐྱོད་ཅེས་ཡིན་ནོག། ཏེ་ནེ་ཨི་བ་ཏེ་ནེ་ཁོང་སྐྱོད་ཅེས་པོའི་ཀ་ང་ཞའི་ཐད་པོ་མངོན་བཅུག་སྟེ་ཁོང་ལ་ང་ཞའི་རི་སེབ་ཤན་ཅིག་ཕུལ་ཡིན་བསམ་སྟེ་ཡིན་ལེ། ཏེ་ནེ་ཏེ་བོའི་ནང་ང་ཐུགས་ས་ལ་ཏེ་ནེ་མི་མང་སུ་ཞིག་སྐྱོད་ན་ང་ཞའི་མ་དགའ་བསུ་ཞུ་ཡོད། སྐྱོད་དགོས་ཤེས་ཡིན་ནོག། མ་ནེ་འོས་པ་ཡིན་ནོག། ཁོང་ཏེ་ནེ་ཨི་ཙམ་ཞིག་བཙོན་ལ་བོར་ཏེ་ལེ་ཏེ་ནེ་ང་ཏང་གཅིག་སྒྲིལ་སྟན་ཅེས་ཡང་ཨི་བོ་ཏུས་ཤིག་ཡིན་ནོག། ཏེ་ཕི་ཡ་ཚང་མ་ཏེ་ཞག་ག་NDS སི་ཊེ་ཌི་ཡམ་ལེ་ཚང་མ་གནམ་གྲུ་ཐང་ང་མ་སྐྱོད་ནའང་འགྲིག་ཏེ་ནོག། NDS སི་ཊེ་ཌི་ཡམ་མ་10ནང་ཕེད་ནེ་བཏང་སྟེ་11གི་བར་ལ་ཏེ་ནེ་ང་ཏང་སྒྲིག་རིམ་པོ་འགོ་འཛུགས་ཆ་ཅེས་ཡིན་ནོག། ཏེ་ནེ་ཏེ་ཀ་ང་ཏང་གསུང་བཤད་མང་པོ་ཞིག་མེད་ཀྱག། ཨིན་ནའང་མང་ཆེ་ང་ཏང་བསོད་ནམས་དབང་ཕྱུག་སྐུ་མདུན་ནེ་ཉན་ཅེས་ཡིན་ནོག། ཁོང་ནེ་ཏེ་ནེ་བཙོན་ནི་ནང་འདུག་གི་དུས་ལ་ཁོང་ནེ་ཀ་ཅི་ཅི་ཞིག་བྱུང་ཏེ་ནེ་ཁོང་ནེ་ཐུགས་བསམ་ཅི་ཡིན་ཟེར་ཁན་བོ་ང་ཏང་མི་མང་ལ་མངོན་བཅུག་ཅེས་ཡིན་ནོག། ཏེ་ནེ་ཏེའོ་སྐྱོད་པ་སང་ན་ཏེ་ནེ་ང་ཞའི་ཨེ་པེགས་བོ་ཌི་ཕྱོགས་ནེ་ཏེ་ནེ་སུ་ཏེ་ཀ་ཐུགས་ས་ཟ་དིན་མོལ་ནའང་ཏེ་ཚང་མ་དགའ་བསུ་ཅོ། མི་མང་ཚང་མ་སྐྱོད་དགོས་ཤེས་ཡིན་ནོག། ཡང་གནམ་གྲུ་ཐང་ང་ཚང་མ་མ་སྐྱོད་ནའང་འགྲིག་ཏེ་ནོག། ཅི་ཞུ་ན་ཁོང་ལྡི་ལི་ནེ་སྔ་ཏོག་གི་ཆུ་ཚོད་7ནེ་ཀ་བིང་ང་མོལ་ཏེ་འདུག། ཁོང་ནེ་གནམ་གྲུ་བོ་ལེ། ཏེ་ནེ་གླེ་ཡ་ཏེ་ནེ་8ནང་མི་ནེཊ་15ཙོགས་ཤིག་ཀ་ལེབ་བོ་ནོག། ཏེ་ནེ་ཏེའོ་མང་སྟེ་མགྱོགས་པ་ཞིག་ལེབ་བ་རག། མི་གུན་ཚང་མ་ཨེར་པོར་ལ་ཏེ་ནེ་གནམ་གྲུ་ཐང་ཆ་ཉན་ཅེས་མ་ནོག། ང་ཞའི་བསོད་ནམས་དབང་ཕྱུག་ག་ཏེའོ་ཞུས་ཏེ་ཡོད་ལེ། དག་ས་ཏེའོ་ལན་མ་ལེབ། ཉན་ན་ཏེ་ནེ་ཡང་ཏེའོ་རི་ཤེ་ཌུལ་ཅོས་ཏེ་10 ཡ་11གི་བར་རེ་ཏེ་ནེ་གནམ་གྲུ་ཞིག་ནང་སྐྱོད་ན་རྒྱལ་ལ་ཆ་ཅེས་རག་ཟེར་ཏེ། ད་ཏེའོ་ཉན་ནི་ན་མི་ཉན་ཟེར་ཁན་བོ་ང་ཞ་རྒྱུས་མེད། ཨིན་ནའང་ཐོ་རེ་ཙོགས་གུན་རྒྱུས་ཆ་ཅེས་ཡིན་ནོག། ཏེ་ནེ་ཏན་ཏན་བོ་ཙམ་མི་ཀ་སྐྱོད་ཨིན་ཟེར་ཁན་བོ་ཡང་སུ་ཀ་ལ་ཏེ་ནེ་དྲི་བ་ཡོད་ན་ཐོ་རེ་ང་ཞ་ཕོན་མཛད་དེ་ངེ་ཞའི་རྒྱུས་ཅོ་ནའང་འགྲིག་ཏེ་ནོག། ཙམ་མི་ཀ་ཏན་ཏན་བོ་སྐྱོད་ཅེས་ཡིན། ཨིན་ནའང་ཏེ་ནེ་མི་མང་གུན་ང་ཞའི་ཁ་ཏང་ང་NDS སི་ཊེ་ཌི་ཡམ་མ་ཏེ་ནེ་10ནང་11གི་བར་ལ་ཏེ་ནེ་ཡོང་ཅེས་ཆ་ནེ་གཟའ་ཉི་མའི་ཞག་ག་སྐྱོད་ཞུས་ཏེ་ཚང་མ་ཞུ་བ་ཕུལ་ལད་ཀ་ས་ལེ། ཁ་ལེ་ཏེ་ནེ་དང་ཀ་བསོད་ནམས་དབང་ཕྱུག་བི་ཌིའོ་ནེ་སྟོན་ནེ་འདུག་པ་ཅིག་ཕ་སི་ཊི་རི་སེབ་ཤན་མ་ནེ་ཨ་ཟུག་ཞིག་མ་མཛད་ཅིག་འདུག་པ་སྐབས་ཤིག་འདུག། ད་ཏེ་ཟུག་རྒྱས་པ་ཞིག་ང་ཞའི་མ་བོར་ར་ཡོད་དེ་ལེ། ང་ཞའི་ཏེ་མ་ནེ་རྩེས་བཏང་ཅེས་ཟེར་ཙོགས་མི་ཟུག་བཏང་ཅེས་ཟེར་ཙོགས་ཏེ་ཟུག་གུ་ཟུག་ཅང་ཅོ་ཅེས་མན་ཡ་ལེ། སི་རིབ་ཁོང་ལ་རི་སེབ་ཤན་ཅིག་ཕུལ་ཅེས་ཡིན། རི་སེབ་ཤན་ཅིག་མ་ནེ་མ་ཕུལ་ན་མ་གཏོགས་སྟོང་པ་ཆ་ཅེས་ཡིན་ནོག་ཡ་ལེ། ཏེའོ་སོང་པ་ས་ན་ང་ཞའང་དུས་པ་བོར་ཏེ་ཡོད་ཡ་ལེ། ཏེ་ནེ་ཨིན་ནའང་བསོད་ནམས་དབང་ཕྱུག་གི་ཏེ་ནེ་ཐུགས་བསམ་ཅི་ཡོད་ཏེའོ་ཉན་མི་གུན་ལ་ལ་ཚང་མ་ཉན་ཉན་ཡོད་ཏེ་ནོག། ཏེའི་ཕི་ཡ་མི་མང་ལ་ཏེའོ་ཉན་ན་ལ་ཀ་ནེ་མེད་སྐྱོད་ཞུས་ཏེ་ང་ཞའི་ཞུས་ཏེ་ཡིན། ཏེ་ཞག་ག་NDS སི་རྩེད་ཐང་ཏེ་ནེ་འདོམས་སེ་མེད་དེ་ནོག་ལེ། གཅིག་ནེ་གཅིག་འགྲུལ་ལ་ནོག་པ་ཡང་ཏེ་ཟ་རེ་ཏེ་ཀ་ཅོ་མ་ཅོ་ལ་ཚོགས་ཐུན་ཆ། ཀ་ས་ཏེ་ཀ་ནེ་ང་ཞའི་དགོངས་པ་ཞུས་པིན་ཡ་ལེ། ཏེ་ནེ་ང་ཏང་ཕེང་ངི་ཀ་ལབ་བེ་དག་ས་ཨ་ཀ་ཏེ་ནེ་ཀིར་ཀེཊ་རི་མེཆ་འགྲུལ་འདུག། ཁོང་ལ་ཞུ་བ་ཕུལ་ཏེ་ཁོང་ནེ་ང་ཞའི་ཏེ་ནེ་ཏེ་ཞག་ག་ང་ཞའི་ཁོང་ནེ་ཨ་བོ་སྟོང་པ་ཅོས་ཏེ་ཁྱོ་ཞ་ཏེའོ་ཅོ་ནའང་འགྲིག་མོལ་ལ་རག་ལེ། ཏེའོ་སྐྱོད་པ་ཏེ་ཨ་ཟུག་པོ་མེད་ཁན་སོང་སྟེ་ཏེ།